ກະບວນການສີດເຊື້ອອະສຸຈິເຂົ້າສູ່ໂພງມົດລູກເນີ້ຍ ຈະເໝືອນກັບການຕວດພາຍໃນທຳມະດາເທົ່ານັ້ນເອງ. ຄຸນຜູ້ຍິງກໍຈະຂຶ້ນນອນບົນຕຽງ ໄມ່ໄດ້ເຈັບອະໄລ ໄມ່ຈຳເປັນຕ້ອງໃຫ້ຢາລະງັບຄວາມຮູ້ສຶກອະໄລ. ສີດເສັດໃຊ້ເວລາສັ້ນໆ ປະມານສັກ 5 ເຖິງ 10 ນາທີ. ຫຼັງຈາກນັ້ນກໍຈະໃຫ້ຄຸນຜູ້ຍິງນອນພັກບົນຕຽງອີກປະມານ 30 ນາທີ ກໍຈະສາມາດກັບໄປປະຕິບັດໜ້າທີ່ ຫຼື ໃຊ້ຊີວິດຕາມປົກກະຕິໄດ້. ຫຼັງຈາກທີ່ເຮົາທຳ IUI ເສັດແລ້ວເນີ້ຍນະຄັບ ການຕິດຕາມດູວ່າການຕັ້ງຄັນເກີດຂຶ້ນຫຼືໄມ່ເນີ້ຍ ເຮົາຈະຕ້ອງລໍໄປອີກ 14 ວັນ. ຊຶ່ງວິທີການຕິດຕາມເນີ້ຍ ຈະໃຊ້ວິທີການເຈາະເລືອດເພື່ອດູຮໍໂມນຂອງຮົກ ທີ່ຮຽກວ່າຮໍໂມນເບຕ້າ HCG. ແຕ່ຫາກເຮົາໄມ່ຢາກເຈາະເລືອດ ຖ້າເຮົາລໍໄປອີກ 7 ວັນ ກໍຄືນັບໄປຈາກວັນທຳ IUI ເນີ້ຍ 21 ວັນ ປະລິມານຮໍໂມນໃນເລືອດເນີ້ຍ ມັນຈະສູງພໍຈົນກະທັ່ງເຮົາສາມາດຕວດວັດຈາກປັດສະວະໄດ້. ເພາະສະນັ້ນ ໂດຍທົ່ວໄປເຮົາກໍມັກຈະແນະນຳໃຫ້ລໍ 21 ວັນ ແລ້ວກໍລໍດູວ່າຖ້າຍັງໄມ່ມີປະຈຳເດືອນມາ ໃຫ້ຕວດປັດສະວະດູເລີຍນະຄັບ ວ່າຕັ້ງຄັນຫຼືໄມ່. ຫຼືໃນກໍລະນີກັບກັນ ຖ້າເກີດໄມ່ເກີດການຕັ້ງຄັນເກີດຂຶ້ນເນີ້ຍ ກໍຈະມີປະຈຳເດືອນມາໃນຊ່ວງກ່ອນທີ່ຈະເຖິງຕົງນັ້ນແຫຼະ ກໍຈະຢູ່ປະມານ 14 ເຖິງ 21 ວັນ. ພາຍຫຼັງຈາກການທຳ IUI ແລ້ວ ຊ່ວງເວລາ 14 ວັນ ຈະເປັນຊ່ວງເວລາທີ່ສຳຄັນທີ່ສຸດ ເພາະຕົວອ່ອນຫຼັງຈາກປະຕິສົນທິແລ້ວເນີ້ຍ ກໍຈະເດີນທາງມາແລ້ວມາຝັງຕົວທີ່ໂພງມົດລູກ. ເພາະສະນັ້ນ ຝັ່ງຄຸນຜູ້ຍິງຄວນຈະມີການດູແລໂດຍພະຍາຍາມໃຫ້ຮໍໂມນໃນຮ່າງກາຍ ຄືຮໍໂມນໂປຣເຈສເຕີໂຣນ ແລະ ເອສໂຕຣເຈນເນີ້ຍ ຢູ່ໃນລະດັບທີ່ສູງ ເພື່ອຈະໃຫ້ມີອາຫານມາລ້ຽງບໍລິເວນໂພງມົດລູກດີ ກໍຈະເພີ່ມໂອກາດໃນການຈະເລີນເຕີບໂຕຂອງລູກໄດ້ມາກຂຶ້ນ. ວິທີການດູແລອັນທີໜຶ່ງກໍຄື ໝໍຈະໃຫ້ຮໍໂມນໂປຣເຈສເຕີໂຣນໄປຮັບປະທານໃນຕະຫຼອດໄລຍະເວລາ 14 ວັນນັ້ນ. ຝັ່ງຂອງຕົວຄຸນຜູ້ຍິງເອງເນີ້ຍ ໃຫ້ດູແລໃນສອງເລື່ອງ ກໍຄືເລື່ອງຂອງຄວາມຄຽດ ເພາະຖ້າຫາກມີຄວາມຄຽດເຍີະໆເນີ້ຍນະຄັບ ການທຳງານຂອງສະໝອງເນີ້ຍຈະລົດລົງ ທຳໃຫ້ການສ້າງຮໍໂມນເພດໃນຕົວເນີ້ຍ ກໍຈະລົດລົງໄປດ້ວຍ. ການດູແລເລື່ອງທີສອງກໍຄື ດູແລໃນເລື່ອງຂອງການນອນຫຼັບພັກຜ່ອນ ເພາະວ່າພົບວ່າຮໍໂມນທີ່ສ້າງຈາກຕ່ອມໃຕ້ສະໝອງ ຈະສ້າງໄດ້ສູງສຸດໃນຊ່ວງເວລາກາງຄືນ ປະມານ 4 ທຸ່ມໄປຈົນເຖິງຕີ 5 ຂອງວັນລຸ້ງຂຶ້ນ. ເພາະສະນັ້ນ ຖ້າຄຸນຜູ້ຍິງສາມາດດູແລຕົວເອງໃຫ້ສາມາດຫຼັບໄດ້ດີໃນຊ່ວງເວລານັ້ນ ກໍຈະຊ່ວຍໃຫ້ມີຮໍໂມນທີ່ສູງໄດ້. ດັ່ງນັ້ນ ການຕຽມຕົວສອງຢ່າງເນີ້ຍ ກໍຈະເປັນການເພີ່ມໂອກາດທີ່ຈະທຳໃຫ້ມີໂອກາດປະສົບຄວາມສຳເລັດມາກຂຶ້ນ.